मत लगुच जदि आम बाबू को ए फूलवन को बुलेबा तार मनटा हालका हो पार बुलाई ने बालो ए सखी आम जमा डेरी करबानी ए बाबू को ए फूलवन सब देखा ठीक अच्छे लो मुझे चेष्टा करुच्ची तथापि ए बाबूकर किसी परिवर्तन होनी सखी देखना ए बाबू का चेहरा खुद के देखा कितनी सुंदर देखा जाउछंती सतरे बोला तांको जी भी देखिबा सतरे पागल ही जीवा ए सखी देखा सखी गगने की बारुणा सुंदर दिसाई तार बदना देखा सखी गगने की बारुणा सुंदर दिसाई तार बदना तार बदना तार बदना तार बदना शोभावना देखा सखी गगने की चेतासना फेरी आसी हेले बाबू का पूर्व कथा जमार मने पड़ुनी चेता फेरी आसी मने मने भाबुची पूर्व परिक्रिया कथा न कहूअछि चेता फेरी आसी मने मने भाबुची पूर्व परिक्रिया कथा न कहूअछि रसिका हे कथा मन तुम सारा से चिंता सारा से चिंता सारा से चिंता सारा से चिंता अभिमान देख सखी गगने की बारुणा सुंदर दिसाई तार बदना देख सखी गगने की बारुणा तांकर टिके टिके परिवर्तन ही आसे छी हेलो हाले सखी
ହେଲେ ବୁଲ ଅବାଲୋ ମୁଁ କ'ଣ ତାଙ୍କୁ ତାଙ୍କ ପରିଚୟ ପଚାରି ପାରିବି? ହଲୋ ଏ ବାବୁ ତମର ତ ଏବେ ଟିକେ ଟିକେ ପରିବର୍ତ୍ତନ ହେଇ ଚାଲିଛି ହେଲେ କ'ଣ ତମେ କହିପାରିବ ତମର ପରିଚୟଟା? ମତେ କିଛି ମନେ ପଡୁନି ମନେ ପଡୁନି ମୁଁ କୋଉଠି ଅଛି ଆଉ ଏଠାକୁ କେମିତି ଆସିଲି ମତେ କିଛି ମନେ ପଡୁନି। କିଛି ବି ମନେ ପଡୁନି? ହଁ ହଁ ଆରେ ମନେ ପକେଇବ ଚେଷ୍ଟା କର କାହିଁକି? ଆରେ ଚେଷ୍ଟା କର ନା ବାବୁ ଦେଖିବା ସବୁ କିଛି ମନେ ପଡ଼ିଯିବ। ଏ ବୋଉଲ ହଲୋ ଦେଖୁଛ ନା ଏ ବାବୁଙ୍କର ଏବେ ମଧ୍ୟ କିଛି ବି ମନେ ପଡୁନି। ହଲୋ ହଁ ହେଲେ କ'ଣ କରିବ ସଖୀ? ଆଲୋ ଅପା କ'ଣ ହେଲା? ଆମେ କିଛି କହିବୁ କିଲୋ? କ'ଣ କହିବ? ଆଲୋ ଅପା ତମେ କହୁଥିଲ ନା ସେ ବାବୁଙ୍କୁ ଭଲ ପାଉଛ ବୋଲି। ଏଇ ସଖୀ ହଁ ସତ କଥା ଠିକ କହିବି ସତ କହିବାକୁ ଗଲି ତାଙ୍କ ସେବା କରି କରି କେତେବେଳେ ଯେ ମୋତେ ପ୍ରେମ ହେଇଗଲା ମୁଁ ମଧ୍ୟ ଜାଣିପାରିଲିନି। ତାହେଲେ ତ ତୁମ ମନ କଥା ଖୋଲିକି କହିଦେବା କଥା। ଏଇ ମନ କଥା କହିଦେବି। ହଲୋ ଏ ସଖୀ ହଁ ଯଦି ମୋ ମନ କଥା କହିଦେବି ତାହେଲେ ସେ କ'ଣ ମୋ ମନ କଥାକୁ ବୁଝିପାରିବେ? ଏ ଅପା ସେ ବାବୁଙ୍କ ମନରେ ପ୍ରତିକ୍ରିୟା ହୋଇ ତାଙ୍କ ପୂର୍ବ କଥା ମନେ ପଡ଼ିଯାଇପାରେ। ସତରେ? ହଲୋ ତାହେଲେ ମୁଁ ମୋ ମନ କଥା ସେ ବାବୁକୁ ନିଶ୍ଚୟ କହିବି। ତାହେଲେ କହିଦେଉନ। ହଲୋ ବୋଲା